କାହିଁକି ନାରାଜି ମୋ ମା ହେଲେ ତୁମେ ଏପର୍ଯ୍ୟନ୍ତ କୋଉଠି ଥିଲ ମା? ଆଲେ ସାଙ୍ଗମାନେ ଆଜି ପରେ ରାକ୍ଷୀ ପୂର୍ଣ୍ଣିମା ହାଲୋ ସେଥିପାଇଁ ମୁଁ ଘରରେ ସଜବାଜ ହଉଥିଲି ତ ସେଥିପାଇଁ ଡେରି ହେଇଯାଇଛି। ଆଜି ରାକ୍ଷୀ ପୂର୍ଣ୍ଣିମା ବୋଲି ଏତେ ସଜବାଜ ହଉଥିଲ ସାଙ୍ଗମାନଙ୍କୁ ଭୁଲି ଯାଇଥିଲ। ତମେ ତ ଜାଣିଛ ମୋ ଭାଇକୁ ମୁଁ ଆଜି ରାକ୍ଷୀ ବାନ୍ଧିବି ସେଇଟା ବି ତମମାନଙ୍କ ଆଗରୁ। ହେଲେ ବୋଲ ସତରେ କଣ ତୁମେ ରାକ୍ଷୀ ବାନ୍ଧି ନାହିଁ? ହଁ କିନ୍ତୁ ମୁଁ ପ୍ରଥମେ ରାକ୍ଷୀ ବାନ୍ଧିବି। ମା ହେଲେ ବୋଲ ଆମ 4 ଜଣ ତ ରାକ୍ଷୀ ବନ୍ଧା ସରି ଯାଇଛି ମା। କଣ କହିଲ ହେଲେ ବୋଲ ଆମ 4 ଜଣ ନା ରାକ୍ଷୀ ବନ୍ଧା ସରି ଯାଇছিল। ହେ ଭଗବାନ ସତ କହୁଛ ନା? ହେଲେ ମୁଁ ଏ ଯାଏ ମୋ ଭାଇକୁ ରାକ୍ଷୀ ବାନ୍ଧିନି। ହଁ ବାବା ଦେଖ ନା ଭାଇ କୋଉଠି ଅଛନ୍ତି ଆସୁନାହାନ୍ତି ଟିକେ ଦେଖିକି ଆସ। ତାହେଲେ ବୋଲ ଏଟା ମା ଭାଇକୁ ମୁଁ ଖୋଜିକି ଆସୁଛି। ହଉ ଠିକ ଅଛି ଲୋ। ଭାଇକୁ ଆସିବାକୁ ଦିଅ। ଏମିତି ମଜା ନ ଚଖେଛି ମୋ ନା ବି ଭାଗ୍ୟଶ୍ରୀ ନୁହେଁ। ହଁ ଏ ଭଉଣୀ ମାନେ କିନ୍ତୁ ଗୋଟିଏ ଉପାୟ କରିବ। ମୋ ଗୋଟିଏ ସାହାଯ୍ୟ କରେ ନା ମତେ ତମ ପଛପଟେ ଲୁଚାଇ ଦିଅ। ଭାଇକୁ ଆସିଲେ ଜମାରୁ କହିବନି। ହଁ ବାବା ହଁ ଆଜିକୁ ତ ଭାଇକୁ ଏମିତି ମଜା ଚଖେଇବି ସଦା ଜୀବନରେ ନ। ହଉ ଠିକ ଅଛି। ମୋ ବଦଠି କୋଉଠି ମତେ ଦେଖାଯାଉ ନାହିଁ ସେ ଗଲି କୁଆଡ଼େ ସେ ତ ଆଜି ମୋ ଉପରେ ଭାରି ରାଗିଥିବେ କାହିଁକି ନା ମୁଁ ଆସିବା ଏତେ ସମୟ କରିଦେଇଛି ସେ ମୋ ଉପରେ ନିଶ୍ଚୟ ରାଗିଥିବେ। ହେ ଭଗବାନ ଏଥର କ'ଣ କରିବି ଯାଉ ନା କାହିଁକି ଯାଇ ଦେଖି ମୋ ଅପା କୋଉଠି। ଅପା ହାଲୋ ଏ ଅପା ତମେ କୋଉଠି ଅଛ ଅପା? ମୁଁ ଆସିଗଲିଣି ଅପା। ଅପା ଏ ଭାଇ ଏଠାରେ ତୁମେ କାହାକୁ ଖୋଜୁଛ ମା? ଆରେ ଭଉଣୀ ତମମାନେ ସବୁ ଏଠି? ଭାଇ ହାଲେ ହେଲେ ତମେ ସବୁ ଏଠି କ'ଣ କରୁଛ? ହେଲେ ଭାଇ ଏଠାରେ ଆମେ ନା ଖେଳିବାକୁ ଆସିଥିଲି ମା। ହେଲେ ଭାଇ କାହିଁକି ତୁମେ ଅପାକୁ ଖୋଜୁଛ ମା? ଆରେ ଆଜି କ'ଣ ତମେ ଜାଣିନ ଆଜି ପରା ସେ ପୂର୍ଣ୍ଣିମା। ଆଜି ତ ହଉଛି ସେ ରାକ୍ଷୀ ପୂର୍ଣ୍ଣିମା ଭାଇ। ହେଲେ ଭାଇ ସତରେ କ'ଣ ଅପା ରାକ୍ଷୀ ବାନ୍ଧି ନାହିଁ? ନାଲୋ ଭଉଣୀ ମୁଁ ତ ବଣାରକୁ ଶିକାର ପହଞ୍ଚାଇଥିଲି ଏବେ ଘରକୁ ଫେରୁଛି। ସତରେ? ହେଲେ ଭାଇ ଅପା ଗଲା କୁଆଡ଼େ ମା? ଖୋଜି ମୁଁ ବ୍ୟସ୍ତ ହয়ে ପଡ଼ିଲି ଲୋ। ତମମାନେ ମଧ୍ୟ ଖୋଜୁଛ ଅପାକୁ? ହେଲେ ତମେ 4 ଭଉଣୀ ଏଠି ଖେଳିବାକୁ ଆସିଛ ହେଲେ ମୋ ଅପା ଗଲେ କୁଆଡ଼େ? ଏ ଭାଇ ଜମାରେ ଅପାକୁ ମୁଁ ଦେଖି ନାହିଁ ମା। ହାଲେ ଭଉଣୀ ତୁ ଦେଖିଛୁ ମୋ ଅପାକୁ? ହେ ଭଗବାନ ତାହେଲେ ଗଲେ କୁଆଡ଼େ? ହାଲେ ଭଉଣୀ ସତ ଦେଖି ଚକଲେଟ୍ କିଣିଦେବି ଭଉଣୀ। ସତ ଦେଖିନ? ହାଲେ ଭଉଣୀ ଦେଖିଛୁ ତାହେଲେ ସତ କହ। ଭାଇ ସତରେ ଜମାରେ ମୋ ଅପାକୁ ଦେଖି ନାହିଁ ମା। ହେ ଭଗବାନ ଏ ଭାଇ ଯଦି ଏତେ ସନ୍ଦେହ ଲାଗୁଛି ଅପାକୁ ନିଜେ ଖୋଜି ନିଅ ମା। ଠିକ ଅଛି ତାହେଲେ ମତେ ରାସ୍ତା ଦିଅ ମୋ ଅପାକୁ ମୁଁ ନିଜେ ଖୋଜି। ଠିକ ଅଛି ଭାଇ। ଠିକ ଅଛି ତାହେଲେ।
হ্যালো অপন ମୋ ହାତ ଛାଡ଼ ଖାଇ କେମିତି ଲୁଚୁଛ ଆରେ କହିଲି ପରେ ଛାଡ଼ କ୍ଷମା ଛାଡ଼ିବିନି ଆରେ ଛାଡ଼େ ଏ ଅପନ କ'ଣ କେମିତି ରାଗୁଛ ଅପନ ଓ କୁଆଡ଼େ ଥିଲେ ଯେ ଏଇ ହଁ ଆଜି ଅପନ କୋଉଦିନ ତତେ କ'ଣ ମନେ ଅଛି ଭେଦଭାବ ମନା ଅଛି ଅପା ଆଜି ଅଛି ସେ ପବିତ୍ର ରାକ୍ଷୀ ପୂର୍ଣ୍ଣିମା ଓ ତାହେଲେ ଜାଣି ଜାଣି ଅଜଣା ହଉଛି ନା ଆଉ ଜାଣି ଜାଣି ଦେରି କରିଦେଇଛି ନା ହେ ଏ ଅପା। ଭାଇ ଦେଖ ମୁଁ ତ ଭାବିଥିଲି ମୋ ସାଙ୍ଗମାନଙ୍କ ଆଗରୁ ମୁଁ ପ୍ରଥମେ ରାକ୍ଷୀ ବାନ୍ଧିବି ବୋଲି କିନ୍ତୁ ତମେ ଆସିବାରେ ଏମିତି ଦେରି କରିଦେଇଛ ଯେ ମୋ ସଖୀମାନେ ସମସ୍ତେ ରାକ୍ଷୀ ବାନ୍ଧି ସାରିଲେଣି ମୁଁ ତମ ସହ ଜମାରେ କଥା ହେବିନି ଭାଇ ହେ ଅପା ତମେ ଏଠୁ ଚାଲିଯାଅ ସେମିତି କହନା ଅପା ମୁଁ ଟିକେ ସେ ପଣାକୁ ଶିକାର ପାଇଯାଇଥିଲି ଫେରିବାର ସମୟ ହେଇଗଲା ଆରେ ଏ ଭାଇ ଅପା। କହିଲି ପରା ମୁଁ ତତେ ଆଜି ରାକ୍ଷୀ ଜମାରେ ବାନ୍ଧିବିନି ତୁ ଏଠୁ ଅପା। ଚାଲିଯାଅ ସେମିତି କହନା ଅପା ଆରେ ଅପା କ'ଣ ସତେ ମୋତେ କ୍ଷମା କରିବନି ଅପା ମୁଁ ପରା ତୋର ଛୋଟ ଭାଇ ତମେ କ'ଣ ବଡ଼ ହେଇକି ମୋତେ କ୍ଷମା କରିବନି ଅପା ଅପା ଆରେ ଅପା हो तुही मो सुना भौणी गेला भौणी काहेकि मन करिछुना हो तुही मो सुना भौणी गेला भौणी काहेकि मन करिछुना मो पर सुना भाइना मो तोर सुना भाइना हे अप्पा कट साथे मते राखी बांधिबनी अप्पा अप्पा तू ही मो सुना भौणी गेला भौणी काहेकि मन करिछुना तोर सुना भाइना मो तोर सुना भाइना मो तोर सुना भाइना मो तोर सुना भाइना भागिथिले मु कढे देबी चिंता करना के दुख देला के गाली कला लुह छलना अभिमान आउ करना मो तोर सुना भाइना अभिमान आउ करना मो तोर सुना भाइना अप्पा से पिरावना अप्पा मैं क्षमा कर दियो अप्पा अप्पा ମୁଁ ତୋ ସହ ଜମାରେ କଥା ହେବିନି ତୁ ଏଠୁ ଚାଲିଯା खाले अप्पा आ तू ही मोरा एका बोली भौणी मिती तोर दुख देखी मु बचिबी केमिति तोर दुख देखी मु बचिबी केमिति कथा देले बचिथि बजाए तो लुह पोछि देबी राखी तोर रहिथिब जीवने साथी राखी तोर रहिथिब जीवने साथी तुई तो मोर सात सपन पिला दिन साथी तो हाथ धरी बढिछि मुई बचिबी केमिति अभिमान आउ करना मो तोर सुना भाई
सत्य मते राखी बांधिबनी अप्पा अरे माँ भाग्यश्री हाँ बापा बापा अरे माँ घेना करे मोर भक्ति भरे भूमिष्ठ प्रणाम ଥରେ ମା ତୁମ ଭାଇ ଭଉଣୀଙ୍କୁ ଭଗବାନ ମଙ୍ଗଳ କରିଥାନ୍ତୁ। ମୋ ଆଶୀର୍ବାଦ ତ ସଦା ସର୍ବଦା ତୁମ ମାନଙ୍କ ମୁଣ୍ଡ ଉପରେ ଅଛି ରେ ମା। हाँ बापा ହେଲେ ମା बापा ସବୁଦିନ ଭଳି ଆଜି ଭଳି ଦିନରେ ମଧ୍ୟ ଭାଇ ଭଉଣୀ କ'ଣ ପାଇଁ ଝଗଡ଼ା କରୁଛ? बापा देख ना बापा भाई ना आज आसबार देरी कही देछंती आ मो सखी माने समस्त राखी बानी साइलेनी आ मु तो भाबिथिली सर्वप्रथम मो भाई को राखी बांधेबी बोली किंतु भाई भाई जमाई रसिलेनी आ मु आज मो भाई को जमाई राखी बांधेबीनी बापा ବୁଝିଗଲି ରେ ମା ବୁଝିଗଲି ତାମାନେ ତୁ ସାଙ୍ଗମାନଙ୍କ ସହିତ ଜିଦି କରିଥିଲୁ ଯେ हाँ बापा ଏ ବର୍ଷ ତୁମ ମାନଙ୍କ ଆଗଠୁ ମୋ ଭାଇ ହାତରେ ରାକ୍ଷୀ ବାନ୍ଧିବି ବୋଲି हाँ ବାପା କିନ୍ତୁ ତା ପୂର୍ବରୁ ତୋ ସାଙ୍ଗମାନେ ତାଙ୍କ ଭାଇ ହାତରେ ରାକ୍ଷୀ ବାନ୍ଧିଦେଲେ ବୋଲି ଆଜି ତୋ ଭାଇ ଉପରେ ଏତେ ରାଗ ରୁଷା ଅଭିମାନ କରୁଛୁ ନାଇଁ ରେ ମାନା ନାଇଁ ଆଜି ପରା ସେଇ ଭାଇ ଭଉଣୀର ପବିତ୍ର ସମ୍ପର୍କ ଦିନ ଆଜି ଭଳି ଦିନରେ ତୁ ସେମିତି କହନା ରେ ମା बापा ତା ହାତରେ ତୁ ରାକ୍ଷୀଟା ବାନ୍ଧିଦେ ना बापा मु मो भाई को आज जमाई राखी बांधेबीनी ସୁରେନ୍ଦ୍ର बापा ତୋ ଅପା ତ ତୋ ଉପରେ ଭାରି ରାଗି ଯାଇଛି बापा देखुनु अपाको मु टिके से बनारको शिकार पहुंची थी फेरिबार समय गला बोली मो पर केते राग अपमान करछथि और जमा राखी बांध मना करछथि अपा ହଁ ରେ ଧନ ସେ ତୋ ହାତରେ ରାକ୍ଷୀ ବାନ୍ଧିବା ପାଇଁ ମନା କରୁଛି हाँ बापा हेले बापा अपा मो पिछन रागी छथि हेले से तम कथा निश्चय सुनिबे तमे थोर बाको बुझे दियो ना से मत शीघ्र राखी बांध दब ସେ ମୋ କଥା ଶୁଣିବ हाँ बापा तम कथा से निश्चय सुनिबे ଠିକ ଅଛି ରେ ଧନ ଠିକ ଅଛି ମୁଁ ଆଜି ତୋ ଅପାକୁ ବୁଝେଇବା ପାଇଁ ଚେଷ୍ଟା କରୁଛି ठीक अछि बापा ଭାଗ୍ୟଶ୍ରୀ ଏ ମା ତୁ ପରା ମୋ ସୁନା ନାକି ଝିଅ बापा ତୁ ପରା ମୋ ଗେହ୍ଲା ଝିଅ हाँ बापा ସତରେ କ'ଣ ମୋ କଥା ତୁ ଆଜି ମାନିବୁନି बापा देख बापा मु कहि दोची मु मो भाई को राखी बांधेबीनी माने बांधेबीनी ନାଇଁ ରେ ମା ନା ନାଇଁ ଆଜି ଭଳି ଦିନରେ ତୁ ସେମିତି କହନା ରେ ମା ଆଜି ପରା ସେଇ ଭାଇ ଭଉଣୀର ପବିତ୍ର ସମ୍ପର୍କ ଦିନ ଭାଗ୍ୟଶ୍ରୀ हाँ बापा मानि जा धन मो सुना बदन छाड़ अभिमान बोल मोर मान अरे मोरंकर तन तुमे मोर हीरा मो नयन तारा तुमे दुहे मो जीवन धन रे तुमे दुहे मो जीवन मान जा धन मो सुना बदन छाड़ अभिमान बोल मोर मान अरे मोरंकर तन तुमे मोर हीरा मो नयन तारा तुमे दुहे मो जीवन धन रे तुमे दुहे मो जीवन मानि जा धन मानि जा मोर पुणी धन कला रतन तो बिना धन तो बिना शून्य ए जीवन रंकुणी धन तुमे दुहे मोरा आलोक अंधार तुम बिना शून्य जीवन मोहर अरे मोर सुना धन तुमे मोर हीरा मो नयन तारा तुमे दुहे
जीवन ए माँ तू तो जानी रे माँ जिते बेले तो भाई को तो माँ जन्म करी आरो पारी को चली गला तुम्हें जिते बेले माँ भाई भौणी माँ छेउंड हो गल बाबा ए हाथरे मु तुम मानकु लालन पालन करी ना बाबा बड़ करिछि ना बाबा ना तुम मानक राग रुषा अभिमान रे मो हृदयटा तरली जाई रे माँ बाबा तुम्हें भाई भौणी होछ मो जीवन तुम्हें भाई भौणी होछ मो दुई हाथ बाबा हरे माँ देखो बाबा तुम्हें आओ से पूरा कथा को मरे पकेगी मो मन को कष्ट दियो ना बाबा आमे तो जानु छो छोटे बेलर माँ छेउ न हेला परे आपण ही तो मो माँ बापा सब किछि भाग्यश्री ना बापा आउ धरे एमिति कथा दंडरे धरिबनी बापा हेले रे माँ आज से तो ठारू छोट ता ठारू तू बड़ आज तो सान भाई किछिटा भूल करिदेला बोली तू ताको कौन क्षमा करि पारिबुनी बापा काहे की क्षमा करिबिनी बापा आपण जेते बेले मते उचित शिक्षा देछ हरे माँ सेतिर कर्तव्य होछि मो मो भाई को आज क्षमा करि देबी बापा मो ठीक जानी रे माँ हाँ, बाबा। निश्चय तू मो कथा मानिबु हाँ बापा हेले माँ समयटा गढ़ी जाउछि तो भाई तो हाथरू राखी बांधी हेबा पाई भारी व्याकुल होय उठुछि ठीक अछि ता बापा हाथरे राखी बाटा बांधी दे हो ठीक अछि जेते बेले आपण कहउचंती हेले मो मो भाई को आज खुशी खुशी राखी बांधी देबी बापा किंतु बापा देखो ना एते हे गले परिबे भाई केमिति सेपटे मोहनी के सुरेंद्र छाइचंती सुरेंद्र हरे माँ देखो बापा जे पर्यंत भाई 3 थर 10 थर उठबस करबा को पड़िबा जदि न करिले मो जमल क्षमा करिबिनी ठीक अछि रे ठीक अछि रे माँ मु ताको कहि दउछि सुरेंद्र हाँ बापा तो अपाटा भारी रागी जाइछि ता राग शांत करबा को हेले तोते ता आगरे कान धरि उठब सेवा को पड़िबो खोट बसवा पड़ब अरे धन आ प्रभु जगतर नाथ जगन्नाथ तुमको मोर कोटि कोटि प्रणाम प्रभु सदा सर्वदा जीवन थिबा जाए ए भाई भौणी निबिड़ संपर्क एमिति रही था प्रभु मो पुओ मो झीर हस खुशीर दुनिया सबुदिन भरी रही था आले संगत मने हाले हाँ कहले मते सेई नईकुला रे अपेक्षा करिबो ताटी कचिलो मो शीघ्र आसीबी हाले हाँ आज मो भाई के राखी बांधी देबी हला हाले ठीक अछि बाबा एथर कम जाई पारा ताटी कचिलो